ଗଡ଼ି। ମୁଇଁ ତତେ କେତେ ଥର କହିଛି ଘରକୁ ହାଣ୍ଡିଆ ପିଇ କରି ଆସିବୁ ନାଇଁ। ଗାଁ ନୁକ ଯେ ହଜାରେ କଥା କହୁଛନ୍ତି, ତୋର ପୁଅ ରାସ୍ତାରେ ହାଣ୍ଡିଆ ପିଇ କରି ପଡୁଛି, ନାଟକ କରୁଛି, ମାଇକିନାକୁ ମାରୁଛି। ଏ ମା, ତୋର ବିଦ୍ୟାରାଣୀ ଯେ ମୁଇଁ ହାଣ୍ଡିଆ ପିଏ ନାଇଁ, ଗାଁ ନୁକା ମିଛ କହୁଛନ୍ତି। ମୁଇଁ ଅମରେନ୍ଦ୍ର ନାଇଁ, ମହେନ୍ଦ୍ର ଯେ, ଜାଣୁ? ଦେଖ, ତୁଇ ମିଛ କହ ନାଇଁ। କାଲି ସନ୍ଧ୍ୟା ବେଳେ ଯେ ତିନଟା ମାଇକିନା ଆସିକରି କହିଲେ, ଆମେ ହଗି ଯାଇଥିନୁ ବିଲକୁ ବେଳେ ତୋର ପୁଅ ଆସିକରି ଆମର ପଛରେ ଠିଆ ହେଇଥିଲା। ଆଜ୍ଞା ବେ, ସତେ ନି, ମୋର ମାଇକିନା ବି ଥିଲା। କି କହିଲୁ ରେ କାଣିଖିଆ? ତୋର ମାଇକିନା ବି ବିଲକୁ ହଗି ଯାଏ? ହଁ ବୋ, ମୁଇଁ ବି ଦେଖିଛେ। ତମର ରାଣ ଯେ ଆଜ୍ଞା, ମୁଇଁ ବି ଦେଖିଛେ। ତାର ମାଇକିନା ବିଲରେ ହଗିଲା ଠିକ ଅଛି। ତୁମେ ମାନେ କିସ ପାଇଁ ତାକୁ ରେ ନାଲୁଆ? ଏ ଛାଡ଼ ବେ, ମୋର ମାଇକିନା ପଳେଇଲା, ଛାଡ଼ ବେ। ଏ ଭାଇ, ମୋର ମାଇକିନା ପଳେଇଲା। ର ବେ ଗାଣ୍ଡୁ, ତୋର ମାଇକିନା କାଇଁ ନାଇଁ ଯାଇଛି? କାଲି ରାତିରୁ ନି ମୋର ଘରେ ଶୋଇଛି। କି କହିଲୁ? ମୋର ମାଇକିନା ତୋର ଘରେ ଶୋଇଛି? ଏ ମୁଇଁ ମରିଯିବି, ମୁଇଁ ବିଷ ଖାଇଦେବି, ମୋର ମାଇକିନା ମତେ ଧୋକା ଦେଇଦେଲା। ତୁଇ ମରେଇ ଏ, ମୁଇଁ ଚାଲି। ଏ କି?